ສະບາຍດີຕອນກາງຄືນພີ່ນ້ອງເອີຍ. ນີ້ກໍມາເລາະຢາມເບັດ ຍັງໄດ້ ເກືອບຕາຍ. ເປັນຈັ່ງໃດນໍ ບໍ່ຖືກ. ຂຽດຫຼາຍກໍໄດ້ ໂຕນ້ອຍກໍໄດ້ ຂຽດກໍໄດ້. ເອົາໃສ່ເບັດພີ່ນ້ອງ ເອົາຂຽດໃສ່. ໂຕນີ້ຍັງຢູ່ ບໍ່ເຫັນມີປາມາກິນນະ. ນັ່ງໄດ້ ບໍ່ຖືກຈັກຫຼັງ. ຢາມມາຫຼາຍຫຼັງ ຍັງບໍ່ທັນເຫັນຈັກໂຕເລີຍ. ຫຼາຍຫຼັງ ດິນເລີຍ ດິນໃນນີ້ ຂຽດໂດດນ້ຳ ຂຽດໂດດນ້ຳ. ໂອ້ຍ ຫຼັງນັ້ນກໍມີສະວີ ສະວີ. ນີ້ກໍເສືອໝ້ອຍ ຢາມຈົນເຫງົາແລ້ວ ຍັງບໍ່ທັນເຫັນຈັກໂຕ ຈົນເມື່ອຍລະ ຂຶ້ນລົງໆຂຶ້ນຢູ່. ເມື່ອຍກະທັງລົງເດີ ທັງຕົ້ນ. ມັນຕົວພັງສັ້ນ ໄປແລ້ວບໍ່ຈັກ. ຫຼັງນີ້ເຫັນຕິງຍຸ້ຍໆຢູ່ ຂອງບໍ່ ຢາກໄປແລ້ວ ຍັງ. ໂອ້ຍ ມາແລ້ວ. ໂອ້ ມາແລ້ວ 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 ໂຕແລກ ໂຕແລກ. ໂອ້ ໂຕແລກແຮງໝານ ດຳຂລືເລີຍ. ດຳເຂົ້າກັບສີທຳມະຊາດ. ນ້ຳສີໃດກໍເປັນສີນັ້ນເນາະ. ນ້ຳສີຂຸ້ນກັບສີເຫຼືອງນຳ. ປາດຸກ ໄດ້ລຸ້ນແຖວນີ້ແຫຼະ. ຍັງໂຕບັກໃຫຍ່ນະ ຫັກຂາມັນເລີຍ. ມາເລາະຍາມເຊົ້າພີ່ນ້ອງ ຍາມເບັດ. ບໍ່ເຫັນຈັກໂຕຢູ່ ຍ່າງຈົນເຫງົາລະ. ໃສ ກຳລັງກະຊິເຫັນ ນອນດຳຂລືຢູ່ບໍ່? ນອນດຳຂລືຢູ່. ເອົາເບິ່ງດູ. ໂອ້ ໄດ້ຜູ້ລະໂຕບໍ່ຈັກເນາະ. ຕອນເຊົ້າ ຄືດຽວໄດ້ໂຕໜຶ່ງ ຕອນເຊົ້າຫາກະເຫັນມານີ້ແຫຼະ. ໂອ້ ໂອ້ ເຫັນມາກະ ໂຕນີ້ເຫຼືອງກະເຫີເລີຍ. ໂອ້ ໂຕນີ້ ສົມວ່າມັນກິນໂຕຂຽດໃຫຍ່ເນາະ. ກິນຂຽດໃຫຍ່ ຖືກກະຖືກໂຕໃຫຍ່. ເອົາແປນໆນີ້ມາຖືກເຊີ ມັນຂຶ້ນມາຫຼິ້ນເດ້. ໝານໆເລີຍ ເຊົາເມື່ອຍເລີຍບາດໂຕດຽວ. ປົ່ນກໍອີ່ມເສີຍ. ໂຕບັກໃຫຍ່. ຂຽດບັກໃຫຍ່ໃສ່ ຂຽດມີແຕ່ໃຫຍ່ໆບໍ່? ແຖວນີ້ນະເປັນຕາຖືກ ເບິ່ງສະລາມເຕັມຢູ່. ໝ່ອງເຈົ້າໃສ່ນີ້ຄືສະລາມ ມັນມີເສີຍ ຖືກບໍ່ລະ? ປາຫຍັງເອົາຂຶ້ນມາ ປາຂາວກໍຫຍັງເນາະ ເຄັ່ງ ແຕ່ຫົວແລ້ວເນາະ ເຄັ່ງ ໄດ້ຈັກໂຕແຫຼະ? ອ້າວ ຫຼັງນັ້ນນີ້ຄືອັນ ຂຶ້ນມາເບິ່ງດູ. ອີດຸກ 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 ອີດຸກ. ໂອ້ ເພາະເດ້ ໂອ້ ໄປເອົາຂອງເຈົ້າມາ ໄປເອົາຂອງເຈົ້າມາ ໄປເອົາຂອງເຈົ້າມາ. ປາຫຍັງເດ້ ຂຶ້ນເທິງແທ້. ປາຫຍັງ ເຂັງ ເລີຍ ຍັງບໍ່ໄດ້ເຂົ້າມາລະເທື່ອ ປາຂາວເນາະ ໂອ້ຍ ປາຂາວນ້ອຍ ໄດ້ປາດຸກ. ຮຽບຮ້ອຍ ຂາວ ຫິ້ວມາເລີຍ. ໂອ້ ປົ່ນຢູ່ນະ ໂອ້ ໄປຖືກອີຫຍັງວະ ຖືກຕາເພິ່ນ. ໂອ້ ປາດຸກ ປາດຸກ ກັບມາແຕ່ຍາມເວັດພີ່ນ້ອງເອີຍ ໄດ້ປາດຸກໂຕໜຶ່ງ ປາເຂັງໂຕໜຶ່ງຕອນເຊົ້າ ຕອນກາງຄືນໄດ້ປາດຸກໂຕໜຶ່ງ ກະໄຄຢູ່ ພໍໄດ້ປົ່ນຢູ່. ພີ່ອ້າຍນະໄດ້ ພີ່ອ້າຍໄດ້ໂຕໜຶ່ງ ແຕ່ວ່າປາດຸກໃຫຍ່ຂອງລາວນະ. ເຂົາມີຄົນປ່າເພິ່ນສັ່ງ ເພິ່ນຈອງໜໍ່ໄມ້ໄວ້ ດຽວມັນຍາວຈັ່ງຊິເກັບສົ່ງ ເພາະວ່າຕອນນີ້ຍັງບໍ່ທັນຍາວ ຍັງບໍ່ທັນຍາວດອກນີ້ ກຳລັງແຕກຢູ່. ນີ້ ໜໍ່ມັນຄືບໍ່ມາສັບເອົາເນາະ ໜໍ່ມັນຫັກແຫຼະ ສອງສາມໜໍ່ ກຳລັງແຕກພີ່ນ້ອງເອີຍ. ໃບອີ່ຫຼີຫຼໍເດ້ ໃບໄຜ່ເດ້ ປ້າ ໂອ້ ກອງລົງມາ ລົມພັດຟາດຫຼັງຄາວານນີ້ ລຳມັນກະໃຫ້ພີ່ອ້າຍລາວ ພີ່ອ້າຍລາວເອົາເມືອ ຂໍລາວວ່າຊິເມືອຈັກຕອກ ເລີຍໃຫ້ລາວເອົາເມືອ. ສວນກະໂພດເຮົາກະຍັງບໍ່ທັນແກ່ ເຮົາກະເຕີມນ້ຳວານນີ້ ເຕີມນ້ຳໄປວານ. ໂອ້ ຄວາຍເຂົາເຈົ້າກໍອອກມາ ຝົນກໍບໍ່ຕົກຈັກເທື່ອ. ວານນີ້ຟ້າດັງຮຶມໆຢູ່ ວ່າຊິຕົກກໍບໍ່ຕົກ. ໂອ້ຍ ອອກກະເທີນ ປັກເບັດກໍວ່າຊິໄດ້ຫຼາຍກໍບໍ່ໄດ້ ໄດ້ປາໂຕສອງໂຕ. ໄຄຢູ່ ຍັງບໍ່ເສຍຖ້ຽວໄປ ຍັງພໍໄດ້ປົ່ນເຊົ້າຢູ່. ປາມັນ ເວົ້າຕາມຈິງນະພີ່ນ້ອງ ຄົນຊອດຫຼາຍ ຄົນຊອດຫຼາຍ ຄົນເລາະ ຂີ່ເຮືອເລາະຊອດເສີຍ ມັນແລ່ນ ປາມັນຢ້ານມັນບໍ່ເຂົ້າຝັ່ງ ເຮືອສອງລຳສາມລຳຊອດ. ຄົນບາງຄົນກໍມັກກິນ ມັກງ່າຍໆນະພີ່ນ້ອງ ຫາເລາະຊອດເອົາໂລດ. ນັ້ນແຫຼະ ປາບໍ່ເຂົ້າຝັ່ງ ຜູ້ເຮົາໄປໃສ່ເບັດແລ້ວບໍ່ໄດ້ກິນ ຜູ້ເຂົາໄດ້ກິນຄືຜູ້ເຂົາເລາະຊອດພຸ້ນລະ. ຍັງກໍບໍ່ຍັງ ຍ້ອນນີ້ແຫຼະ ປະເທດເຮົານະ ເວົ້າຕາມຈິງນະ ປູປານານ້ຳບໍ່ໄດ້ຍັງ ເຮົາຫາເລາະຊອດໄປເບິດ ຫາໄປຂາຍ. ສະອອນແຕ່ພີ່ນ້ອງຝັ່ງໄທນະ ເພິ່ນບໍ່ຄ່ອຍຫາຂາຍ ຫາກິນ. ແຕ່ເຮົາມີຫຍັງກໍເອົາໄປຂາຍເບິດ ບໍ່ໄດ້ເຫຼືອ. ຂາຍກໍຄືຊຸມເຮົາເຈົ້າຂ້ອຍນີ້ ມັນກໍບໍ່ວ່າດອກ. ສ່ວນຫຼາຍກະທີມງານອັນນັ້ນແຫຼະ ທີມງານພະມ້າ ເລີ່ມໃສ່ໃນແລ້ວ ບໍ່ແມ່ນພໍເກັບແລ້ວບໍ່ພີ່ນ້ອງ? ປາດ ລອງຈະເອົາໄປລອງຈັກໜ້ອຍໜຶ່ງ ໄປປີ້ງ ແຕ່ແກະລອງເບິ່ງກ່ອນ ພໍເກັບແລ້ວບໍ່ຈັກ ມີແຕ່ວ່າມັນບໍ່ແກ່. ອີກປະມານສອງສາມມື້ຊະ ອີກສາມສີ່ມື້ ໂຕໃດມັນແກ່ກໍເກັບ ໂຕໃດອ່ອນກໍບໍ່ເກັບ. ຄິດຢາກ ໄປລອງເບິ່ງກ່ອນ. ໂຕນີ້ກຳລັງແຊບ ກຳລັງຫວານເລີຍ. ແກ່ແລ້ວພີ່ນ້ອງ ປາດເຕີ ຄືວ່າມື້ອື່ນມື້ຮືເຮົາກໍຊິເລີ່ມທະຍອຍເກັບເອົາ ເພາະວ່າມີຄຸນປ້າເພິ່ນສັ່ງມາຢູ່. ເຮົາກໍຊິທະຍອຍເກັບໄປໃຫ້ເຂົາເຈົ້າສັ່ງ. ໜ່ວຍໃຫຍ່ໆນີ້ເຮົາກໍຂາຍໜ່ວຍລະ 10 ບາດ ໃຫຍ່ນີ້ 10 ບາດ. ແລະ ແກ່ແລ້ວເດີ ໝາກແກ່ກໍແກ່ແລ້ວເດີ. ດຽວໄປລອງເບິ່ງກ່ອນວ່າມັນຊິສ່ຳໃດ. ແຕ່ວ່າຕອນນີ້ ປາດໂທ້ ໃນເຫຼືອງ ທັງເຫຼືອງທັງຂາວປະສົມກັນ ບັກໃຫຍ່. ກະໂພດເຮົາລອບນີ້ຖືວ່າໂອເຄຢູ່ ໜ່ວຍມັນກະມີໜ່ວຍໃຫຍ່ຫຼາຍ. ເບິ່ງດູ ໂຕໃດມັນໂຜ່ ມັນໂຜ່ ມັນໂຜ່ ມັນດັນຂຶ້ນແຮງອະ. ເອີ ໃກ້ແລ້ວເຮີ້ຍ ໃກ້ແລ້ວ ໃກ້ແລ້ວ. ໂຕແກ່ກະແກ່ ໂຕບໍ່ແກ່ກະມີ. ແຕ່ວ່າຊິເອົາໄປຈີ່ລອງເບິ່ງກ່ອນໜ່ວຍໜຶ່ງ. ໂຕໄປນຳຫຼັງກໍບໍ່ທັນແກ່ ໂຕເປັນກ່ອນກໍແກ່. ໂອ້ຍ ສະອອນໝາກໃຫຍ່ ໂອ້ ໝາກບັກໃຫຍ່. ໝາກບັກໃຫຍ່ໆເລີຍ. ຂອບຄຸນຫຼາຍໆທີ່ເຂົ້າມາຮັບຊົມເດີພີ່ນ້ອງເດີ. ຂອບຄຸນທີ່ຍັງຮັບຊົມຄືເກົ່າເນາະ. ເຮົາກໍເອົາບັນຍາກາດຄວາມລຽບງ່າຍ ຄວາມສະບາຍມາຝາກ ສະບາຍຫູສະບາຍຕາ ສະບາຍໃຈ ວ່າກັນໄປພີ່ນ້ອງເອີຍ.